ཀ་ས་ཇུ། ཏེ་ནེ་ཡང་ང་དང་སྟོན་པ་ཐུགས་རྗེ་ཅན་ནི་མཛད་རྣམ་མི་ཏེ་ནེ་མདང་ཡང་འཕྲོས་ཐུགས་ཏེ། མདང་ང་དང་ཏེ་ནེ་ཅི་ཨིན་ཞུ་ན་ཏེ་ནེ་ལྷས་བྱིན་དང་ཏེ་ནེ་ལྷས་བྱིན་དགེ་སློང་ལྷས་བྱིན་ནི་ཏེ་ནེ་རྗེས་འབྲང་ཧ་ལ་ལེ་དགེ་སློང་500་ཏེ་ནེ་ཕེབས་སེ་དུས་ལ་ད་ཏེ་ཀ་ཏེ་ནེ་དག་ས་ང་དང་སྒྲ་གཅན་འཛིན་ཀ་བོ་ཏེ་ནེ་སྟོན་པ་ཐུགས་རྗེ་ཅན་ནི་སྲས་ཨིན་པིན། ཏེ་ནེ་ཁོང་ད་རབ་ཏུ་བྱུང་སྟེ་ཧ་ལ་སྒྲ་གཅན་འཛིན་ནི་ཏེ་ནེ་དག་ས་ང་དང་ཤཱ་རིའི་བུ་དང་མོའུ་འགལ་གྱི་བུ་བ་ཏེ་ནེ་གནས་བརྟན་དག་ཚེ་དང་ལྡན་པ་དག་མོལ་ཏེ་ཏེ་ནེ་ལྷས་བྱིན་ནི་ཏེ་ནེ་དགེ་འདུན་ནི་སྡེ་འཁྲུགས་ཏེ་ཏེ་ནེ་སངས་རྒྱས་བཅོམ་ལྡན་འདས་ཧ་ལ་ལེ་དེ་བཞིན་གཤེགས་པ་ཏེ་ནེ་ཨི་ཀ་བོ་ད་བཞུགས་ཞུ་བ་མཛད་དེ་ད་བོར་ར་མཛད་དེ་ད་ཁོང་ཡ་རེ་ཏེ་ནེ་ཟླ་བ་གསུམ་མཚམས་མ་བཞུགས་ཞུ་བ་མཛད་དེ་ཏེ་ནེ་ལྷས་བྱིན་ནི་ཏེ་ནེ་མ་ནེ་སྡིག་པའི་ལས་མ་མང་པོ་ཞིག་བཅོས་ཏེ་ཏེ་བོའི་རྗེས་སུ་འབྲང་མཁན་ཧ་ལ་ལེ། ཏེ་ནེ་དགེ་སློང་ཚོ་ད་ཁོང་དང་མཉམ་པོ་ཏེ་ནེ་དགེ་སློང་མ་མང་པོ་ཞིག་ཅི་ག་མཛད་ཀྱག་པ་ལེ། ད་དགེ་སློང་ཚོ་ཞུ་ན་ད་དགེ་སློང་ཚང་མ་ཧ་ལ་ཁོང་དང་མཉམ་པོ་འབྲངས་ཏེ་སྐྱོད་ད་ཅིག་ནང་ཏེ་ནེ་དག་ས་ང་དང་ཏེ་ནེ་བཅོམ་ལྡན་འདས་སི་བཅོམ་ལྡན་འདས་ནི་ཏེ་ནེ་ཡར་ཟླ་བ་གསུམ་ཏེ་ནེ་ཉེ་གནས་ད་ངི་ཨའི་ཟུག་ག་སྐུ་མཚམས་ཙོགས་ག་བཞུགས་ཏེ་ཏེ་ནེ་ང་ཞ་དགེ་སློང་ཚང་མ་ཏེ་ནེ་ལྷས་བྱིན་ནི་ཟླ་བ་གསུམ་ཏེ་ནེ་འདོན་ཐང་ཕུལ་ཅེས་ཨིན་ཟེར་ཏེ། ཏེ་ནེ་དགེ་སློང་ཏེ་མེན་ན་ཏེ་ནེ་དགེ་སློང་ཚང་མ་མུ་གེ་ཤི་ཅེས་མ་གཏོགས་མི་འདུག་ཟེར་ཨིན་ཅིག་ནང་ཚང་མ་ཨི་ཀ་ནེ་ཡང་བ་སོང་མོལ་ཨིན་ཅིག་དང་དག་ས་ང་དང་གནས་བརྟན་ཤཱ་རིའི་བུ་དང་ཏེ་ནེ་མོའུ་འགལ་གྱི་བུ་གཉིས་ཀ་ཞུ་ཡ་ཅིག་ནང་ཏེ་ནེ་གནས་བརྟན་ཤཱ་རིའི་བུ་དང་མོའུ་འགལ་གྱི་བུས་ཏེ་ནེ་བཙུན་པ་སྒྲ་གཅན་འཛིན་ཧ་ལ་ལེ་ང་ཞ་གཉིས་ཀ་འོ་ཏེ་ན་བའི་དོན་དག་པོ་ཚང་མ་ཏེ་ནེ་ང་ཞ་བརྟག་དཔྱད་མཛད་ཅེས་ལ་ཡོངས་ཏེ་ཨིན། ཏེ་ནེ་བཙུན་པ་སྒྲ་གཅན་འཛིན་ཉེ་རང་ད་ཐུགས་མ་ནེ་བདེ་པོ་བཅོས་ཏེ་ལྷོད་ལྷོད་བཅོས་ཏེ་བཞུགས་ས་མཛད། ཏེ་ནེ་ཏེའུ་མོལ་ཏེ་ཏེ་ནེ་ཁོང་གཉིས་ཏེ་ཀ་ནེ་བཅོམ་ལྡན་འདས་བཞུགས་ས་འོ་ལེ་ཏེ་ནེ་ལྷས་བྱིན་གྱི་ད་ཏེ་ཀ་ནེ་བཅོམ་ལྡན་འདས་སང་བཞུགས་ཏེ་ཡོད་ཀྱག། ཏེ་ནེ་ཏེ་ཀ་ནེ་ད་ང་དང་ལྷས་བྱིན་ནི་དག་ས་དགེ་སློང་ཚང་མ་ཏེ་ནེ་ད་དགེ་སློང་500་བོ་ཁོང་དང་མཉམ་པོ་ཏེ་ནེ་བདེན་པ་ཡོད་ཀྱག། ཏེ་རུ་ཕེབས་ས་ཅིག་ནང་ཏེ་ནེ་ལྷས་བྱིན་ནི་ཏེ་ནེ་བཅོམ་ལྡན་ད་ཏེ་ཀ་ད་ཁོང་ཏེ་ཀ་ལྷས་བྱིན་དང་ཏེ་ནེ་ལྷས་བྱིན་ནི་དག་ས་དགེ་སློང་ལྷས་བྱིན་ནི་ཏེ་ནེ་བཅོམ་ལྡན་འདས་ཀ་ཟུག་ག་བཞུགས་ཏེ་ཏེ་བོའི་བཞུགས་སྟངས་ནང་བཞིན་ཅིག། ཏེ་ནེ་གཡས་དང་གཡོན་ལ་དག་ས་ཏེ་ནེ་གནས་བརྟན་ཆེན་པོ་ཤཱ་རིའི་བུ་དང་མོའུ་འགལ་གྱི་བུ་བཞུགས་སྟངས་ནང་བཞིན་གཡས་ཕྱོགས་ག་ཏེ་ནེ་ང་དང་མདང་ཁོང་ནང་མཉམ་པོ་ཡོད་ཁན་ནི་དགེ་སློང་ཀོ་ཀ་ལི་དང་ཏེ་ནེ་གཡོན་ཕྱོགས་ག་ཏེ་ནེ་ཁཎྜ་གཉིས་ཀ་ཤཱ་རིའི་བུ་དང་མོའུ་འགལ་ལི་ཏེ་ནེ་ཚུལ་ནང་བཞིན་བཅོས་ཏེ་ཏེ་ཀ་ཡོད་པ་སང་ཏེ་ནེ་ལྷས་བྱིན་ད་དག་ས་གནས་བརྟན་ཤཱ་རིའི་བུ་དང་མོའུ་འགལ་གྱི་བུ་ལྷས་བྱིན་ནི་མདུན་ལ་སྐྱོད་དིན་སྐྱོད་དིན་ཅིག་ནང་ཏེ་ནེ་ལྷས་བྱིན་ནི་ཏེའོ་བསམ་ཏོག་ག་ཨ་ནི་ཁོང་གནས་བརྟན་ཤཱ་རིའི་བུ་དང་མོའུ་འགལ་གྱི་བུ་གཉིས་ཀ་ཏེ་ནེ་ཕེབས་ས་ལ་མཐོང་སྟེ་ཨོ་ཧོ་ད་མ་རྒྱལ་ལ་སོང་ཨ། ད་ཤཱ་རིའི་བུ་དང་མོའུ་འགལ་གྱི་བུ་གཉིས་སང་ཏེ་ནེ་ངའི་གཡས་གཡོན་ལ་ཏེ་ནེ་བདེན་པ་ད་ཀའོ་སྟོན་པ་ཐུགས་རྗེ་ཅན་བཞུགས་ས་ནང་བཞིན་གྱི་ད་ཁོང་གཉིས་ཀ་ངའི་མདུན་ངའི་ད་ལོ་གཉིས་ཀ་ལ་ད་ཡོད་ན་མ་ནེ་སྐྱིད་ད་ལ་བསམ་ཁན་ཅིག་ཙོགས་ཤིག་བསམ་ཏོག་ག། འོ་ད་ཏེ་ཀ་ནེ་དག་ས་ང་དང་ཀོ་ཀ་ལི་དང་ཏེ་ནེ་ཁཎྜ་གཉིས་ཀ་ལ་ད་གནས་བརྟན་ཤཱ་རིའི་བུ་དང་མོའུ་འགལ་གྱི་བུ་ཕེབས་ས་མཐོང་བ་ཅིག་ནང་ཁོང་རང་ཏེ་ནེ་ཏྲེ་མོ་གཞོང་པོ་པ་ཏེ་ཟུག་ག་རྒྱབ་སྟེ་ཁོང་གཉིས་ཀ་ཏེ་ཀ་ནེ་ཨ་བ་སོང་རྡོག་རྡོག་བཅོས་ཏོག་ད། ཆ་ཅིག་ན་ཏེ་ནེ་ཁོང་གཉིས་ཀྱི་ཡང་དག་ས་ཁཎྜ་དང་ཏེ་ནེ་ཀོ་ཀ་ལི་གཉིས་ཀྱི་ཡང་བདེན་པ་ད་ཨི་ལྷས་བྱིན་ནི་ཏེ་ནེ་མ་ནེ་ཕྲུ་གུའི་དུས་ནེ་ཕར་ལ་ད་པ་རྩལ་འགྲན་ནིན་འདུག་ཁན་ཏེ་ནེ་ལུས་རྩལ་སྦྱང་ངིན་འདུག་ཁན་བེ་བཞག་སྟེ་དག་ས་ཨི་ཀ་ནེ་ང་ཞ་ང་དང་གཉིས་ཀ་ཨི་ཀ་ནེ་མ་ལངས་ན་ཏེ་ནེ་རྩིབ་མ་བཅག་རྩིབ་མའང་བཅག་འོག་བསམ་སྟེ་ཏེ་ཀ་ནེ་མགྱོགས་པ་མགྱོགས་པ་ཁཎྜ་ད་དག་ས་ང་དང་ཀོ་ཀ་ལི་ནང་ཁཎྜ་གཉིས་ཀ་ཏེ་ཀ་ནེ་ཨ་བ་ནུར་ཏོག་ག་ལེ། ཏེ་ཀ་ནེ་མཆོག་ཟུང་གཉིས་ཀྱིས་ད་མཆོག་ཟུང་ཞུ་ན་དག་ས་ང་དང་གནས་བརྟན་ཤཱ་རིའི་བུ་དང་མོའུ་འགལ་གྱི་བུ་གཉིས་ཀ་ལ་ང་དང་ཅི་ཞུ་ནོག་ཟེར་ན་མཆོག་ཟུང་ཞུ་ནོག་པ། ཏེ་ཁོང་གིས་ཀྱི་ཏེ་ནེ་དག་ས་ད་ཏེའོ་དང་དག་ས་ལྷས་བྱིན་དང་མཉམ་པོ་ཏེ་ནེ་མ་ནེ་དགེ་སློང་ད་500་ཡོད་དེ་ནོག་པ། ད་ད་རེས་ང་དང་དཔེ་མཛད་དེ་ཁྱེར་ཟ་ནེ་ཏེ་ནེ་དགེ་སློང་ཚང་མ་ལ་ རྫུ་འཕྲུལ་སྟན་ན་མཛད་དོ། ཏེ་ནེ་རྫུ་འཕྲུལ་སྟན་ན་མཛད་དེ་ཏེ་ནེ་པ་རྫུ་འཕྲུལ་ལ་ཐོགས་པ་མེད་པ་སང་ཏེ་ནེ་མ་ནེ་ཚང་མ་སྐྱོ་བ་སྐྱེ་བཅུག་སྟེ་ཧ་ལ་ལེ། ཏེ་ནེ་མ་ནེ་ད་བདེན་པའི་ད་སེམས་མི་ནང་སྐྱོ་བ་སྐྱེ་བཅུག་སྟེ་ཏེ་ཀ་ནེ་དག་ས་ང་ཏང་གནས་བརྟན་ཤཱ་རིའི་བུ་ནི་ཏེ་ནེ་མ་ནེ་ད་དགེ་སློང་གི་དགེ་འདུན་ཚང་མའི་ནང་ན་པ་ཤེས་རབ་ཅན་གྱི་མཆོག་ཏུ་གྱུར་བ་ཨིན་ནོག་ཨ་ལེ། ད་ང་ཏང་པ་ཤེས་རབ་ཆེན་པོ། ཏེ་ནེ་ཆོས་སྨྲ་བ་ལ་མཆོག་ཏུ་གྱུར་བ། ད་བདེན་པའི་ཏེ་ནེ་པ་གསུང་ཆོས་དང་ཏེ་ཟུག་ག་མཆོག་ཏུ་གྱུར་བ། ཏེ་ནེ་དགེ་སློང་500་ཏེ་ནེ་པ་ཆོས་སྟན་ན་མཛད་དོ། ཆོས་སྟན་ན་མཛད་དེ་ཏེ་ནེ་དགེ་སློང་500འོ་ཡང་ཏེ་ནེ་ཁོང་རང་ཚོ་ཡི་རང་དང་རང་ཡི་ལྟོས་མོལ་ཏོ། ཏེ་ནེ་ང་ཞ་ནི་ཏེ་ནེ་བདེན་པའི་ལྷས་བྱིན་ནི་ད་པ་རྙེད་པ་དང་བཀུར་སྟི་སྙན་གྲགས་ཧ་ལ་ལེ། དང་ཏེ་ནེ་ལྷས་བྱིན་ནི་ཏེ་ནེ་སྡིག་པའི་སེམས་དང་ལྡན་པ་སང་ཏེ་ནེ་སྡིག་པའི་སེམས་དང་ལྡན་ཁན་ནི་རྗེས་སུ་པ་ཏེ་འབྲངས་ཏེ་ཆ་ཁན་ནི་ད་སྐྱོན་ཙོགས་པོ་ཚང་མ་ཁོང་ནེ་མཐོང་ཏོག། ཏེ་ཀ་ནེ་ཏེ་ནེ་གནས་བརྟན་ཤཱ་རིའི་བུའི་ཏེ་ཚང་མ་མཁྱེན་ན་མཛད་དེ། ཏེ་ནེ་ཚེ་དང་ལྡན་པ་དག་མོལ་ཏེ་ད་དགེ་སློང་ཚང་མ་ཧ་ལ་ལེ། ཏེ་ནེ་ཁྱོ་ཞ་ཚང་མ་ནི་ཏེ་ནེ་བཅོམ་ལྡན་འདས་ལ་དད་པ་དང་མོས་པ་དང་ཏེ་ནེ་དགའ་བ་སུ་ཡོད། འོ་ན་སངས་རྒྱས་བཅོམ་ལྡན་འདས་ལ་དད་པ་ཡོད་ཁན་མོས་པ་ཡོད་ཁན་དགའ་བ་ཡོད་ཁན་སུ་ཡོད། ཏེ་ནེ་ལངས་ས་མཛད་ཟེར་ཏེ་གསུང་ང་ཅིག་ནང་ཏེ་ནེ་ལྷས་བྱིན་དང་ཏེ་ནེ་ཀོ་ཀ་ལི་ཀ་དང་ཏེ་ནེ་མཁའ་འགྲོ་ཏེ་ནེ་རྒྱ་མཚོ་སྦྱིན་དང་ཏེ་ནེ་ཀ་ཏི་མོ་ར་ཀ་ཏི་ཤ་ཡ་ལྔ་པོ་མ་གཏོགས་ཏེ་ནེ་དགེ་སློང་ཚང་མ་དགེ་སློང་500པོ་ཚང་མ་པ་ཏེ་ནེ་མཆོག་ཟུང་གཉིས་དང་མཉམ་པོ་ཏེ་ནེ་མཆོག་ཟུང་གཉིས་ཀྱི་རྗེས་ཏེ་ནེ་རྗེས་ལ་ཡོངས་ཏོག་ཨ་ལེ། ཏེ་ནེ་ཚང་མ་འགྱོད་པ་ཚད་མེད་སྐྱེས་ཏེ་ཏེ་ནེ་ང་ཞ་ཚང་མ་ནི་སངས་རྒྱས་བཅོམ་ལྡན་འདས་དེ་བཞིན་གཤེགས་པ་ཏེ་ནེ་སྐྱེས་བུ་འདུལ་བ་ཏེའོ་བོར་ཏེ་ཏེ་ནེ་དག་ས་ང་ཏང་རྙེད་བཀུར་ཟེར་ཡོད་མེད་ལ། ད་ང་རྙེད་བཀུར་ཟེར་ཁན་ད་ཡོང་སྒོ་དང་འབབ་སྒོ་ཚང་མ་ལྟས་ཏེ་ཧ་ལ་ད་ཏེ་ཁོང་ངི་དག་ས་ང་ཏང་བསོད་སྙོམས་དང་ཏེ་ནེ་འདོན་ཐང་དང་ཁ་ཇི་དང་ཏེ་ཚང་མ་ལྟས་ཏེ་བསམ་སྟེ་ཏེ་ནེ་ལྷས་བྱིན་ནི་ཏེ་ནེ་སྡིག་པ་ལྷས་བྱིན་ནི་ཏེ་ནེ་སྡིག་པ་ཅོ་ཁན་ཨིན་པ་ཏེ་ཁོང་ངི་ཏེ་ནེ་རྗེས་སུ་འབྲངས་ཏེ་ཏེ་ནེ་སོང་སྟེ་ད་ཨི་ཙོགས་སེ་ཏེ་ནེ་ངོ་ཚ་ད་ཁྲེལ་དང་ཏེ་ནེ་མ་ཐབས་སྡུག་པོ་ཨིན་ནོག་བསམ་སྟེ་ཏེ་ནེ་པ་མགོ་ཚང་མ་པ་ཐུར་ལ་ས་ལ་མཛད་དེ་ཏེ་ནེ་ང་ཏང་དཔུང་པ་ཚང་མ་པ་ལྷོད་དེ་ཏེ་ནེ་མ་ནེ་པ་ཞལ་གདོང་ཚང་མ་པ་ད་དགེ་སློང་ཚང་མ་ལ་པ་ཏེ་ནེ་མི་འགྲིག་པ་ཙོགས་པ་སྐྱོ་སྣང་ཙོགས་སྐྱོ་སྟེ་ཏེ་ནེ་བཅོམ་ལྡན་འདས་ཀྱི་མདུན་ལ་ཚང་མ་ཕེབས་སོང་བ། ཏེ་ཀ་ཏེ་ནེ་བཅོམ་ལྡན་འདས་ཀྱིས་དགེ་སློང་དག་ཧ་ལ་དགེ་སློང་ཚང་མ་ཏེ་ནེ་ཚེ་དང་ལྡན་པ་དག་ཏེ་ནེ་ཁྱོ་ཞ་ཚང་མ་ད་ཨི་ཀ་ཡང་ལོག་སྟེ་ཡོང་ཅེས་ལ་མ་ལེགས་པོ་དང་རྒྱལ་ལ་སྐྱོད་མོལ་ཏེ། ཏེ་ནེ་ཁྱོ་ཞ་ཚང་མ་ད་ཡོང་ཅེས་པོ་མ་རྒྱལ་ལ་སྐྱོད་མོལ་ཏེ་ཏེ་ཀ་བཀའ་ཕེབས་ས་ཅིག་ན་ཏེ་ནེ་ཁོང་ཚང་མ་པ་སྡུག་བསྔལ་ཚང་མ་ཞི་སོང་སྟེ་ཏེ་ནེ་འགྱོད་པ་ཚང་མ་མ་ནེ་ད་རེས་འགྱོད་པ་མེད་ཁན་སོང་སྟེ་ཏེ་ནེ་སེམས་མི་ནང་མ་ད་རེས་པ་མི་བདེ་བ་ཡོད་ན་ཏེ་ཚང་མ་ཏེ་ནེ་མི་པ་ཏེ་སྐྱིད་པོ་དང་ཧ་ལ་ཏེ་ནེ་རྣམ་པ་ཐམས་ཅད་ཏེ་ནེ་མ་ནེ་ད་ཁོང་ལ་ཅི་ས་ཏོག་ཅོ་ཅི་ས་ནར་གུ་ཞིག་ནེ་ཏེ་ནེ་བདེན་པའི་པ་དགེ་སློང་ཚང་མའི་ཐུགས་སེམས་ལྷོད་ལྷོད་སྐྱོད་དེ། འོ་ད་ཏེ་ཀ་ནེ་ཏེ་ནེ་ལྷས་བྱིན་གྱིས་ཏེ་ནེ་སངས་རྒྱས་བཅོམ་ལྡན་འདས་ལ་ཏེ་ནེ་ད་རེས་ང་ཏང་འགྲན་སེམས་མེད་ཕྲག་དོག་ཅོས་ཏེ་ཏེ་བ་གནོད་པ་ལན་མང་པོ་ཅོས་ཧ་ལ་ཏེ་ནེ་དགེ་འདུན་ཚང་མའི་དགེ་འདུན་ནི་བར་ལ་སྡེ་འཁྲུག་ཅོས། ཏེ་ནེ་མ་སྐྱེས་དགྲ་ཏེ་ནེ་སྡིག་པའི་གྲོགས་པོ་ཅོ་ཁན་ནི་རྐྱེན་པས་ཏེ་ནེ་ཐ་མ་ཏེ་ནེ་མ་ག་དྷ་ཡི་ཏེ་ནེ་སྐྱེ་བོ་ཚང་མའང་ད་མ་ག་དྷ་ར་བཞུགས་ཏེ་ཡོད་ཀ་ད་ཡོད་ཀ་ནེ་ཏེ་ནེ་པ་ད་ང་ཏང་སྐྱ་བོ་མི་སྐྱ་ཏེ་ནེ་པ་མི་ཚོགས་ཚང་མའང་ཧ་ལ་ཅི་སྐྱོད་ཀྱག་ཟེར་ན་ཏེ་ནེ་ཚང་མ་ཤེས་ཏེ་ཏེ་ནེ་ཚང་མས་ཏེ་ནེ་པ་ད་དག་ས་ང་ཏང་རྒྱང་རིང་པོ་ཙོགས་པ་ཏེ་ཟུག་ག་ཏེ་ནེ་ལྷས་བྱིན་དང་ཏེ་ནེ་འོ་ཏེ་དགེ་སློང་ལྔ་ཁོང་དགེ་སློང་ལྔ་ཀ་མ་ཐག་རིང་པོ་པ་སྐྱུར་བཏང་སྐྱག་ལེ། པ་ད་ཁོང་ལ་ཏེ་ནེ་ང་ཏང་ཟེར་ན་མ་ནེ་ལྟ་སོ་ཙོགས་མ་ནེ་མ་མཛད་ཀྱག། ཏེ་ནེ་ལྷས་བྱིན་ནི་ཕྱོགས་ལ་ཧ་ལ་ཏེ་ནེ་དགེ་སློང་ཀོ་ཀ་ལི་ཀ་དང་ཁོང་བཞི་མ་གཏོགས་ཏེ་ནེ་གྲོགས་པོ་ཡང་སུའང་མེད་པ་སོང་སྟེ་ཏེ་ནེ་ཁོང་ང་ཏེ་ནེ་བསོད་སྙོམས་མ་ད་ཁོང་ཚང་ཀ་བསོད་སྙོམས་མ་ཕེབས་དགོས་པ་བསོད་སྙོམས་མ་ཕེབས་སི་དུས་ལ་ཏེ་ནེ་ལྷས་བྱིན་དང་ལྷས་བྱིན་ནི་འཁོར་ཏེ་ནེ་ང་ཏང་ཞུ་ན་ད་པ་སྡིག་པ་ཅན་གུན་ཟེར་ཏེ་ནོག་པ་ད་ལེ། ཏེ་ནེ་མ་ནེ་ད་སླེབས་འདུག་ཟེར་ཏེ་ཚང་མས་ཏེ་ནེ་སྒོ་རྒྱབ་བད་ཀྱག། ད་བསོད་སྙོམས་མ་བཏང་ང་། ཏེ་ནེ་ཏེ་དུས་སུ་ཏེ་ནེ་དག་ས་ང་ཏང་མ་སྐྱེས་དགྲ་རྒྱལ་པོ་མ་སྐྱེས་དགྲ་ཏེ་ནེ་ཁོང་རང་ཏེ་ནེ་ཨ་བ་ལེ་སད་ཁན་སད་དེ་ཏེ་ནེ་རྒྱལ་སྲིད་སྐྱོང་བཞིན་ཡོད་པ་སང་ཏེ་ནེ་རང་ཏེ་ནེ་ཨ་བ་ལེ་རྒྱལ་པོ་གཟུགས་ཅན་སྙིང་པོ་སད་ཁན་པོ་དང་ཏེ་ནེ་ལྷས་བྱིན་ལ་ ཏེ་ནེ་གྲོགས་ཅོ་ཁན་བེ་ཞག་སྟེ་ཏེ་ནེ་སངས་རྒྱས་བཅོམ་ལྡན་འདས་ཏེ་ནེ་དགེ་འདུན་དང་ཚང་མའི་ཐོག་ག་ཏེ་ནེ་ད་རེས་སངས་རྒྱས་བཅོམ་ལྡན་འདས་དང་དགེ་འདུན་ཚང་མ་སྐྱོད་ཟ་ནེ་བསོད་སྙོམས་མ་སྐྱོད་ཟ་ནེ་གླང་ཆེན་སྨྱོན་པ་ཁོང་ནེ་བུད་བཏང་སྐག་པ་ལེ། འོ་ད་ཏེ་ནེ་ཏེ་ན་ནང་བཞིན་ཏེ་ནེ་རང་ཏེ་ནེ་ཨ་བ་ལེ་གཅིག་པའི་སྤུན་དག་ས་སྨན་པའི་རྒྱལ་པོ་འཚོ་བྱེད་ཞུ་ཁན་ཅིག་མེད་ད་ལེ། ང་ཏང་ཇི་བ་ཨ་ལ་ཀུ་མ་ར་བྷ་དྲ། འོ་ད་ཁོང་དང་ཏེ་ནེ་སངས་རྒྱས་དང་དགེ་འདུན་ཚང་མ་ལ་དད་པ་ཡོད་ད་ཤེས་ཏེ་ཏེ་ནེ་དག་ས་ཁོ་རང་སྨན་པའི་རྒྱལ་པོ་སངས་རྒྱས་དང་དགེ་འདུན་ཚང་མ་ལ་དད་པ་ཡོད་ད་ཨིན་ཟུག་ཁོང་རང་ཅི་ག་ནོག་པ་ལེ། ད་ང་ཏང་ཞུ་ན་སྤུན་ཨིན་ནོག་པ། ཏེ་ནེ་ཉི་མ་ཅིག་ཏེ་ནེ་སྨན་པའི་རྒྱལ་པོ་འཚོ་བྱེད་མ་སྐྱེས་དགྲའི་ཏེ་ནེ་ཕོ་བྲང་ང་ཡོང་བ་ཅིག་དང་ཏེ་ནེ་མ་སྐྱེས་དགྲ་ཏེ་ནེ་ཁོང་ད་གཞོན་ནུ་འཚོ་བྱེད་ཟེར་ཏེ་མོལ་སྐག་པ་ད་ལེ་ཀུ་མ་ར་ཇིབ་ཟེར་ཏེ་ཧ་ལ་ཀུ་མ་ར་ཇི་བི་ཀ་ཟེར་ཏེ་ཏེ་ནེ་ཁྱོ་རང་ང་ཏེ་ནེ་ད་ས་ཅེས་སི་ཏེ་ནེ་སེམས་སྐྱེ་རག་ཟེར་ཏེ་དྲིས་པ་སང་ཏེ་ནེ་འཚོ་བྱེད་དེ་ང་ནི་ཏེ་ནེ་སངས་རྒྱས་དང་ཆོས་དང་དགེ་འདུན་ལ་ཏེ་ནེ་སྐྱབས་སུ་སོང་ཁན་བེ་ཞག་སྟེ་ཧ་ལ་ལེ་སྲོག་ཆགས་མ་ནེ་གྲོག་མ་ཟེར་ན་ང་ཏང་ད་མ་ཏྲེ་མོག་པོ་ཅིག་ཙོགས་ཤིག་མ་ཆུང་ཅིག་ཀྱང་ཏེ་ནེ་ངས་མི་སད་ཟེར་ཏེ་ཧ་ལ་ཏེ་ནེ་རང་ངི་སྤུན་ད་རང་ངི་ཏེ་ནེ་སྤུན་ད་ཏེ་ནེ་ཀ་ནེ་ང་ཏེ་ནེ་སད་ཐུབ་ཨིན་མོལ་ཏེ་ཏེ་ནེ་མ་སྐྱེས་དགྲའི་ཏེ་རྒྱུ་མཚན་མང་པོ་དྲིས་སྐྱག་པ་ད་དག་ས་ང་ཏང་རྒྱལ་འཚོ་བྱེད་ལ་ཧ་ལ་ལེ། འོ་ན་ཏེ་ནེ་ཏེ་ཟུག་ཨིན་ན་ཏེ་ནེ་སངས་རྒྱས་བཅོམ་ལྡན་འདས་སི་མདུན་ལ་ཏེ་ནེ་སོང་སྟེ་ཏེ་ནེ་ཞབས་པ་ཕྱག་འཚལ། ཏེ་ནེ་ཐུབ་ཅེས་རག་ཟེར་དྲིས་ཅིག་ན་ཏེ་ནེ་འཚོ་བྱེད་དེ་ཏེ་ནེ་ངེས་པར་དུ་ཏེ་ནེ་ང་ཏེ་བདེན་པའི་ཏེ་ནེ་སངས་རྒྱས་བཅོམ་ལྡན་འདས་སི་མདུན་ལ་སོང་སྟེ་ཏེ་ནེ་ང་ཕྱག་འཚལ་ཉན་ཅེས་རག་ཟེར་ཏེ་ཏེ་ནེ་མ་སྐྱེས་དགྲ་བཅོམ་ལྡན་འདས་སི་སྐུ་མདུན་ལ་ཏེ་ནེ་ཁྱེར་ར་མཛད་དེ་ད་རྒྱལ་པོ་མ་སྐྱེས་དགྲ་ང་ལ་ཏེ་ནེ་རང་ངི་ཕ་སད་པའི་ཏེ་ནེ་འགྱོད་པ་ཆེན་པོ་པ་ཏེ་ནེ་ཏེ་བོའི་ཞག་སྟེ་ཏེ་ནེ་ཏེ་བོའི་ཕི་ཡ་ཏེ་ནེ་ཆོས་ཞུ་དུས་ཏེ་ནེ་སངས་རྒྱས་བཅོམ་ལྡན་འདས་སི་ནི་ཏེ་ནེ་མ་སྐྱེས་དགྲ་ཆོས་གསུངས་སྐྱག་ཧ་ལ་ལེ། ཏེ་ནེ་ཡང་དག་པར་ཏེ་ནེ་མ་ནེ་དགའ་བ་མཛད་ཀྱག། ཏེ་ནེ་ཡང་དག་པར་མགུ་བ་མཛད་ཀྱག། ད་ཐ་ཆུ་བ་མཛད་ཀྱག། སེམས་ལྷོད་ལྷོད་ཆ་ཆུ་བ་མཛད་ཀྱག། ཏེ་ནེ་ཡབ་ཏེ་ནེ་བདེན་པའི་ཏེ་ནེ་དག་ས་ང་ཏང་ཡབ་སད་ཁན་ནི་ད་བཤགས་པ་ཙོགས་ཕུལ་ལ་མཛད་ཀྱག། ཏེ་ཡང་ཡང་དག་པར་ཏེ་ནེ་གཟེངས་བསྟོད་མཛད་དེ་ད་ཁོང་ལ་བསྟོད་པ་ཧྲན་ཏེ་ཏེ་ནེ་སྟོན་པ་ཐུགས་རྗེ་ཅན་ནི་ཏེ་ནེ་ཁོང་ལ་བསྟོད་པ་ཧྲན་ཏེ་ཕུལ་ཀྱག། ཏེ་ནེ་སྟོན་པའི་དགེ་འདུན་དང་ཏེ་ནེ་པ་སྟོན་པ་དང་ཏེ་ནེ་དགེ་འདུན་ཚང་མའི་པ་ཏེ་ནེ་སྦྱིན་བདག་མཛད་དེ་ཏེ་ནེ་སངས་རྒྱས་ཀྱི་ཏེ་ནེ་སྟོན་པ་བཅོམ་ལྡན་འདས་སི་ཏེ་ནེ་མ་སྐྱེས་དགྲ་ཆོས་གསུངས་ཏེ་ཏེ་ནེ་མ་སྐྱེས་དགྲ་པ་འགྱོད་ད་རྒྱལ་པོ་མ་སྐྱེས་དགྲ་ཏེ་ནེ་འོ་ཏེ་ཆོས་གསུང་ང་མཛད་ཁན་པ་ཏེ་ནེ་ང་ཏང་དག་ས་ཅི་ཞུ་ནོག་ཟེར་ན་མ་སྐྱེས་དགྲ་འགྱོད་པ་སལ་བའི་མདོ་ཞུས་ཏེ་དག་སང་ཡོད་དེ་ནོག། ང་ཏང་ལེ་མ་སྐྱེས་དགྲ་ཏེ་ནེ་འགྱོད་པ་སལ་བའི་མདོ་ཞུས་ཏེ། འོ་ད་ཏེ་ནེ་ནང་པ་སངས་རྒྱས་པའི་མདོའི་ནང་ནེ་ཏེ་ནེ་མ་ནེ་ཡང་ང་ཏང་དག་ས་མ་ནེ་སྐད་གྲགས་དང་མ་ནེ་སྙན་གྲགས་ཆེན་མོ་ཞིག་ཨིན་ནོག་ཞུ་ནོག་ཧ་ལ་ལེ། ཏེ་ནེ་དགེ་སློང་ལྷས་བྱིན་དང་ཏེ་ནེ་ཁོང་ངི་ཕྱོགས་ལ་ཏེ་ནེ་དག་ས་ང་ཏང་མེད་ད་ལེ། ཁོང་ང་ཏེ་ནེ་བསོད་སྙོམས་མང་མ་ནེ་ཕུལ་ཁན། ཏེ་ནེ་ད་རེས་དགེ་སློང་བཞི་དང་ལྷས་བྱིན་དང་དགེ་སློང་ལྷས་བྱིན་ལ་ནི་བསོད་སྙོམས་ཕུལ་ཁན་ནང་མ་དཀོན་མོ་ཡོད་ཀྱག་ཟེར་ནོག། ཏེ་ནེ་ཉི་མ་ཅིག་ལྷས་བྱིན་ནི་ཏེ་ནེ་རྒྱལ་པོ་གཟུགས་ཅན་སྙིང་པོའི་བཙུན་མོ་ནོག་པ་ཧ་ལ་ལེ། ཀ་བ་ཏེ་ནེ་ང་ཏང་ལུས་འཕགས་མེ་ལུས་འཕགས་མ་ཞུ་ནོག། རྒྱལ་པོ་གཟུགས་ཅན་སྙིང་པོའི་ཏེ་ནེ་བཙུན་མོ་ན་མེ་ཏེ་ནེ་ལུས་འཕགས་མེ་ཏེ་ནེ་ཕོ་བྲང་ང་ཆེ་དུས་ལ་ཏེ་ནེ་དགེ་སློང་མ་ཨུཏྤ་ལའི་མདོག་ཅན་ཞུ་ཁན་ཅིག་ཡོད་ཀྱག་པ་ལེ། ཨུཏྤ་ལའི་མདོག་ཅན་ཏེ་ནེ་འོ་ཏེ་བཙུན་མོའི་ཕོ་བྲང་གི་སྒོ་ནེ་ཕི་ལོག་ག་ཏེ་ནེ་ཕེབས་ས་མཐོང་བ་ཅིག་ནང་ཁོང་གཉིས་ལམ་ཀ་ཏེ་ཀ་ཐུག་ག་མཛད་ཀྱག། ཐུག་ཀ་ག་ལ་ཐུག་ག་ཅིག་ནང་ཏེ་ནེ་ལྷས་བྱིན་ནི་ཏེ་ནེ་ལུས་འཕགས་མེ་ཏེ་ནེ་ཕོ་བྲང་ངི་སྒོ་འགྲམ་མ་སླེབས་པ་དང་ཏེ་ནེ་དག་ས་ང་ཏང་བཙུན་མོའི་སྒོ་སྲུང་ཡོད་ཀྱག་པ། ད་དག་ས་ང་ཏང་རྒྱལ་པོ་མ་སྐྱེས་དགྲའི་བཙུན་མོ་ལུས་འཕགས་མེ་ཏེ་ནེ་སྒོ་སྲུང་ཁན་ཡོད་ཀྱག་པ། ཏེ་སྒོ་སྲུང་ཚོ་བ་ཏེ་ནེ་ལྷས་བྱིན་སྡིག་པ་ཅན་ཧ་ལ་ཏེ་ད་ང་ཏང་ཁོང་ལ་ད་ཚང་མ་ལ་ད་པ་རྒྱུས་ཡོད་ཀྱག་པ། ཏེ་ནེ་དགེ་སློང་ལྷས་བྱིན་པོ་ཏེ་ནེ་མ་སྡིག་པ་ཆེན་མོ་ཅོ་ཁན་ཅིག་ཨིན་ནོག། ཁོང་ཡོང་འདུག་ཟེར་རིན་ཅིག་ནང་ཏེ་ནེ་ང་ཏང་ཅི་ཅོ་ཀྱག་ཕོ་བྲང་ངི་སྒོ་རྒྱབ་ཀྱག་ཟེར་ནོག། ཏེ་ནེ་དགེ་སློང་ལྷས་བྱིན་ནི་བསམ་པ་ཏེ་ནེ་ཨུཏྤ་ལའི་ཏེ་ནེ་མདོག་ཅན་མོ་དག་ས་རང་ཏེ་ནེ་ཨི་ཕོ་བྲང་ནེ་བིང་སྟེ་ཡོང་འདུག། ཏེ་ནེ་བདེན་པ་ཨི་མོ་ཡི་ཏེ་ནེ་ཨུཏྤལ་མའི་མདོག་ཅན་ནི་ཏེ་ནེ་ངན་སེམས་ཅོས་ཏེ་ཨི་ཚང་མ་ཨིན་ནོག། སྒོ་བཅུག་ཅེས་དང་ཏེ་ནེ་ཁོང་ལ་ཏེ་ནེ་བསོད་སྙོམས་མི་བཏང་ཅེས་དང་ཏེའོ་ཨིན་ནོག་བསམ་ཏེ་ནེ་ཏེ་ན་ས་ཆེ་ཀ་ཏེ་ནེ་ཨུཏྤལ་མའི་མདོག་ཅན་ནི་ཏེ་ནེ་མཇུག་མ་ནེ་སོང་སྟེ་རྒྱུགས་ཡོངས་ཏེ་ཏེ་ནེ་དགེ་སློང་ཨུཏྤལ་མའི་མདོག་ཅན་ནི་ཏེ་ནེ་མགོའི་ནང་ང་མོ་དཀྲུག་པད་མོ་དཀྲུག་མང་པོ་བཏང་སྟེ་ཏེ་ནེ་མ་ནེ་རྡུང་རྒྱབ་བཏང་སྟེ་རྡུང་རྒྱབ་བཏང་སྟེ་ཏེ་རྡུང་རྒྱབ་པའི་རྐྱེན་ཅོས་ཏེ་ཨུཏྤལ་མའི་མདོག་ཅན་ནི་ཏེ་ནེ་ཨུཏྤ་ལའི་མདོག་ཅན་ནི་ཏེ་ནེ་དགེ་སློང་མའི་ ཨི་ཟུག་ཡོད་ན་དགེ་སློང་མའི་ཏེ་ནེ་དབྱར་ཁང་ཡོད་ནོག་པ། ཏེ་དབྱར་ཁང་ངི་ནང་དུ་ཙ་པིག་ཞིག་ད་ཁོང་རང་བཞུགས་ས་ཀ་ནེ་དག་ས་པད་དབུ་བ་ཏེ་ནེ་པད་མུལ་ཕྲུག་བཏང་སྟེ་པད་ཧྲན་ཏེ་རྡུངས་པ་སང་ཏེ་ནེ་མ་ནེ་ད་ཁོང་རང་བཞུགས་སའི་ཏེ་ནེ་ཁང་ད་ང་ཏང་དབྱར་ཁང་ཞུ་ཅེས་སི་དོན་དག་པོ་ང་ཏང་ཅི་ཨིན་ཀྱག་ཟེར་ན་དུས་རྒྱུན་ཁོང་བཞུགས་སའི་ཏེ་ནེ་ཁོང་རང་གྲྭ་ཤག་ཙོགས་ཆུང་ཆུང་ཅིག་ཡོད་ཀྱག། ཏེ་ནེ་སྒང་དུ་ཏེ་ནེ་ལེབ་ཙམ་ནེ་ཏེ་ནེ་པ་ཏེ་ནེ་ཀ་སྐུ་མྱ་ངན་ལས་འདས་ཀྱག། ཏེ་ཀ་གྲོངས་སྐྱོད་ཀྱག་ཞུ་ནོག་དགེ་སློང་མ་ཨུཏྤ་ལའི་མདོག་ཅན། ཏེ་ནེ་ཏེ་ཟུག་ག་ཏེ་ནེ་ཐ་མ་ཐ་མ་ཏེ་ནེ་དགེ་སློང་ལྷས་བྱིན་ནི་ཏེ་ནེ་པ་སྐུ་མཉེལ་པོ་བྱས་ཏེ་ཏེ་ནེ་ང་ཏང་དག་ས་མ་གྲོངས་སི་སྔོན་ལ་མ་གྲོངས་སི་སྔོན་ལ་ཏེ་ནེ་སྐད་ཅིག་གཅིག་ཙམ་ལ་གཞི་ནེ་ཏེ་ནེ་སངས་རྒྱས་ལ་དད་པ་སྐྱེས་ཀྱག་ཟེར་ནོག། འོ་ད་དགེ་སློང་ལྷས་བྱིན་ཁོ་རང་ད་ཏེ་ནེ་མཇུག་མའི་ཀ་ཏེ་ནེ་མ་ནེ་ད་ཁོང་ཏེ་ནེ་ད་དགེ་སློང་ལྷས་བྱིན་ནང་ད་སྐད་ཅིག་གཅིག་མ་ནེ་ཁོ་རང་ད་དུས་ཉུང་ཅིག་ངན་ཅིག་ག་ཏེ་ནེ་སངས་རྒྱས་ལ་དད་པ་སོང་ཀྱག་ཞུ་ནོག་ད། ཏེ་ནེ་འགྱོད་པ་པ་ཏེ་ནེ་འགྱོད་པ་སྐྱེས། ཏེ་ནེ་ཀ་འགྱོད་པ་སྐྱེས་ཏེ་ཏེ་ཀ་ཏེ་ནེ་གྲོངས་ཀྱག་ཞུ་ནོག། ཏེ་ནེ་དགེ་སློང་ཚང་མ་དང་ཏེ་ནེ་བཅོམ་ལྡན་འདས་ལ་ཏེ་ནེ་ལྷས་བྱིན་གྱིས་ཏེ་ནེ་བཅོམ་ལྡན་འདས་ཀྱི་དགེ་འདུན་འི་ཚང་མ་ཏེ་ནེ་དག་ས་འཁྲུག་ཞུ་ག་མཛད་དེ་ཏེ་ནེ་ཏེ་བོའི་རྒྱུ་རྐྱེན་གང་ཨིན་ཏེ་ནེ་སངས་རྒྱས་བཅོམ་ལྡན་འདས་ལ་ཞུ་ཡ་ཅིག་ན་ཏེ་ནེ་སངས་རྒྱས་བཅོམ་ལྡན་འདས་སི་ད་དག་ས་ང་ཏང་སངས་རྒྱས་བཅོམ་ལྡན་འདས་ལ་ད་པ་དགེ་སློང་ཚང་མ་འཁྲུག་གཏམ་བཏང་སྟེ་ཏེ་ནེ་ལྷས་བྱིན་མ་ནེ་ཁོ་རང་ཏེ་ནེ་ལྷས་བྱིན་ནི་ཨུཏྤལ་མའི་མདོག་ཅན་ཏེ་ནེ་གྲོངས་ཞུ་ག་མཛད་མཁན་དང་ད་ཏེ་ཚང་མ་ཏེ་ནེ་དག་ས་དགེ་སློང་ཚང་མས་ཏེ་ནེ་སྟོན་པ་ཐུགས་རྗེ་ཅན་ལ་ཏེ་ནེ་ཏེའོ་ཏེ་ནེ་ཞུས་ཏོག་ལེ། ཞུ་ཡ་ཅིག་ན་ཏེ་ནེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་ནེ་དགེ་སློང་ཚང་མ་ཉོན་ཅིག་གེ་ཟེར་ཏེ་ཏེ་ནེ་སྐྱེ་བ་སྔན་མ་ཞིག་ག་ཏེ་ནེ་ལྷས་བྱིན་ཏེ་ནེ་གཉུག་མ་ཡོང་ཅེས་མེད་ན་ང་ཏང་དག་ས་ང་ཏང་གཉུག་མ་ཞུ་ན་ང་ཏང་ད་གཉུག་མར་གནས་པའི་དྲང་སྲོང་ཟེར་ཏེ་གཉུག་མ་ཟེར་ཅེས་དོན་དག་པོ་ཨིན་ན་ཅི་ཞུ་དོ་ནོག། སེམས་རྩེ་གཅིག་ག་ཧ་ལ་ལེ། སེམས་རྩེ་གཅིག་རང་ང་ཏེ་ནེ་སེམས་རྒྱུད་གཅིག་གི་ཐོག་ག་བཞུགས་མཁན་ནི་ཏེ་ནེ་མ་དྲང་སྲོང་ཧ་ལ་ལེ། དྲང་སྲོང་ཏེ་ནེ་འཁོར་མང་པོ་ཞིག་ཡོད་ཀྱག། ཏེ་ནེ་ངའང་ཏེ་ནེ་གློ་བུར་དུ་ཏེ་ནེ་ལྷག་པའི་དྲང་སྲོང་ཞིག་གི་སྐྱེ་བ་ལེན་ན་མཛད་དེ་ཡོད་པིན། གློ་བུར་དུ་ཞུ་ཅེས་སི་དོན་དག་པོ་ཏེ་ནེ་དག་ས་ང་ཏང་ད་ཅི་ཞུ་ནོག་ཟེར་ན་འོ་ད་ཏེ་ནེ་དག་ས་ད་འོ་ཏེ་ནོག་ཧ་ལ་ལེ། ད་རེ་དཔེར་ན་སངས་རྒྱས་བཅོམ་ལྡན་འདས་ཏེ་ནེ་སྐྱེ་བ་སྔན་མ་ཏེ་ནེ་ལྷས་བྱིན་གཉུག་མར་གནས་པའི་དྲང་སྲོང་ཟེར་ཏེ་ད་དུས་རྒྱུན་དུ་པ་སྡོད་མཁན་ན་ལེ། མ་ནེ་གཉུག་མར་གནས་པ་མ་ནེ་དུས་རྒྱུན་ཏེ་ཀ་བཞུགས་མཁན་ནི་ཏེ་ནེ་དྲང་སྲོང་ཅིག་དྲང་སྲོང་མང་པོ་ཞིག་གི་ཁྲོད་བཞུགས་སེ་དུས་སུ་ངའང་ཏེ་ནེ་གློ་བུར་དུ་ཞུ་སྟེ་ད་གློ་བུར་ཞུ་ཅེས་པོ་ད་དག་ནེ་སྐྱེ་བའི་ཏེ་གཞུང་ཅིག་ཧ་ལ་ལེ། ཏེ་ནེ་ཅི་མཛད་ཀྱག་ཟེར་ན། ངའང་འོ་ཏེ་ཁྲོད་ཏེ་ནེ་དྲང་སྲོང་ཚང་མའི་ཁྲོད་སྐྱེ་བ་ལེན་ཏེ་ཡོད་པིན་གསུང་ང་མཛད་དེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་དགེ་སློང་ཀུན་ལ་ཏེ་གསུང་ང་མཛད་ཀྱག་པ། ཏེ་ནེ་ང་དང་ཏེ་ནེ་སེམས་གཅིག་པའི་དྲང་སྲོང་གློ་བུར་བ་ཏེ་བས་ཏེ་ཧ་ད་ཀ་བའི་མཚན་ད་ཏེ་ནེ་གློ་བུར་བ་ཞུ་མཁན་པས་ཏེ་ནེ་ལྷས་བྱིན་དང་སེམས་རྒྱུད་གཅིག་པའི་ཏེ་ནེ་དྲང་སྲོང་དང་ང་ལ་ད་ཏེ་ཡང་ན་ཏེ་ནེ་ལྷས་བྱིན་དང་སེམས་རྒྱུད་གཅིག་པའི་ཡང་དྲང་སྲོང་ཏེ་དང་ཏེ་ནེ་ཁོང་ཡང་འཁོར་གྱི་བར་ལ་ཏེ་ནེ་ཅི་སོང་ཀྱག་ཟེར་ན། ཏེ་ནེ་མ་ནེ་ང་ཏང་དབྱེན་དང་འཁྲུག་ཤིང་བརྒྱབ་སྟེ་ད་འོ་ཏེ་ཁོང་གཅིག་དང་གཅིག་གི་ཏེ་ནེ་འཁྲུག་ཤིང་བརྒྱབ་སྟེ་ཐུགས་རྒྱུད་འོ་ཏེ་གློ་བུར་རི་དྲང་སྲོང་ཏེ་ཏེ་ནེ་ལྷས་བྱིན་དང་སེམས་རྒྱུད་གཅིག་པའི་ཏེ་ནེ་དྲང་སྲོང་གི་བར་ལ་ང་ཏང་འཁྲུག་པ་བརྒྱབ་ད་མི་ང་ཏང་ཟེར་ན་འཁྲུག་གཏམ་ཟེར་ནོག་ཧ་ལ་ཧྲུག་ཆེ་ཟ་ཟེར་ནོག་པ། ཧྲུག་ཆེན་མ་ཧྲུག་ཆེ་ཧྲུག་མཁན་མང་པོ་ཞིག་བཅོས་པ་སང་ཏེ་བས་བྱས་ཏེ་ཏེ་ནེ་སྐྱེ་བ་སྔ་མ་ཏེ་ནེ་ལ་ཏེ་ནེ་ལས་ངན་པ་ཏེ་འདྲེ་བས་བྱས་ཏེ་ཏེ་ནེ་ཏེ་ལས་ངན་པ་བསགས་པ་ཏེ་ལས་སི་ལྷག་མ་བོའང་ཏེ་བའི་རྣམ་སྨིན་གྱི་འབྲས་བུ་བ་ཏེ་ནེ་འབྲས་བུ་ལྷག་མ་འི་ལུས་པོ་བླངས་ཏེ་ཨིན་ཟེར་ཏེ་དག་ས་ལྷས་བྱིན་ནི་ལུས་བླངས་ཏེ་ཨིན་ཟེར། ཏེ་ནེ་ད་རེས་ང་ཏེ་ནེ་ངའང་ཏེ་ནེ་ཏེ་ན་ཡོད་བཞུགས་ཏེ་ཡོད་པིན་མོལ་ཏེ་ཧ་ལ་ཏེ་དུས་སུ་ངའང་ཏེ་དྲང་སྲོང་ངི་སྐྱེ་བ་ལེན་ན་མཛད་དེ་ཡོད་པིན་ཟེར་ཏེ། འོ་ད་འོ་ཏེ་ཀ་ནེ་ཏེ་ནེ་སེམས་མ་བདེ་བ་དང་སྡུག་བསྔལ་ལྷག་མ་འདི་མྱོང་དགོས་ཤེས་པོ་ནི་ཏེ་ནེ་དགེ་སློང་གི་དགེ་འདུན་ཚང་མ་ཏེ་ནེ་ང་ཏང་དཀར་པོ་དང་ནག་པོ་ལས་ཀྱི་འབྲས་བུའི་ཏེ་ནེ་ཆོས་ལ་ཡིད་ཆེས་ཀྱི་ཏེ་ནེ་དང་བ་ཏེ་ནེ་བརྟན་པོ་ངེས་ཅེས་པའི་ད་ཡུ་ང་ཏང་ལས་འབྲས་ལ་པ་སྙིང་ནེ་ཡིད་ཆེས་ཐོབ་ཅེས་སི་ཕིའ་ཏེ་ནེ་ཏེའོ་ཨིན་མོལ་ཏེ་ཏེ་ནེ་དག་ས་དགེ་སློང་ཚང་མ་ལ་བཅོམ་ལྡན་འདས་ཏེ་ཏེའོ་གསུང་ང་མཛད་ཀྱག་ལེ། ད་ངོ་ད་སྔོན་མ་ཏེ་ནེ་ལྷས་བྱིན་པོ་ཏེ་ནེ་སངས་རྒྱས་བཅོམ་ལྡན་འདས་དང་མཉམ་པོ་མ་ནེ་ཏེ་ནེ་ང་ཏང་ཐུགས་མ་བདེ་ཧ་ལ་ལེ། ཏེ་ནེ་སངས་རྒྱས་བཅོམ་ལྡན་འདས་ལ་གནོད་པ་རྐྱང་ཀ་སྐྱལ་ལིན་འདུག་ཅེས་ཏེ་ནེ་སེམས་པ་ངན་པ་སྐྱེ་ཅེས་པོ་འོ་ཏེ་སྔན་མ་བའི་ཏེ་ནེ་དག་ས་ང་ཏང་ ལྷ་བྱིན་ནི་ཏེ་ནེ་འོ་ཏེ་དྲང་སྲོང་ཧ་ལ་ལེ། ཀ་བ་ཏེ་ནེ་དྲང་སྲོང་བོའང་ཏེ་ནེ་ང་ཏང་ད་བདེན་པའི་ཏེ་ནེ་གཉུག་མ་གནས་པའི་དྲང་སྲོང་ཟེར་ཏེ་ད་འོ་ཏེ་དུས་རྒྱུན་མ་ནེ་འོ་ཟུག་ཞིག་དུས་སུ་ཏེ་ནེ་སྟོན་པ་ཐུགས་རྗེ་ཅན་ནང་འོ་ཏེ་དྲང་སྲོང་ངི་སྐྱེ་བ་ལེན་ན་མཛད་དེ་འོ་ཟུག་ཞིག་ཁོང་ངི་བར་ལ་ཏེ་ནེ་གྲུབ་མཐའ་སལ་ཁན་ནི་འབྲས་བུ་བོ་འོ་ཟུག་ག་ཨིན་ནོག་མོལ། ད་རུང་ཨི་ཚེ་འདི་ཀ་ཏེ་ཨིན་མོལ་ཏེ་ཏེ་ནེ་དགེ་སློང་ཚང་མ་ཏེ་གསུང་ང་མཛད་ཀྱག་ཞུ་ཡ་ནོག། འོ་ད་ཏེའི་སྟིང་ནེ་ཏེ་ནེ་ང་ཏང་ད་ཐོ་རེ་ཏེ་ནེ་ང་ཏང་ཡང་སྟོན་པ་བཅོམ་ལྡན་འདས་ཏེ་ནེ་མཉན་ཡོད་ལ་བཞུགས་སའི་དུས་ལ་ཏེ་ནེ་ང་ཏང་ལུས་འཕགས་ཡ་ནི་བེ་ཏའི་ཡུལ་ལི་རྒྱལ་པོ་འཕགས་སྐྱེས་ཞུ་ཁན་བོ་མཇལ་ཏེ་ད་ཏེ་ཡང་རྟོགས་བརྗོད་ཅིག་ཡང་ཆུང་ཅིག་ཨིན་ནོག། ཏེ་འོ་ཏེ་ང་ཏང་ཐོ་རེ་ཞུ་ཅེས་ཞུ་ཨིན། དེ་རིང་ཨི་ཙམ་ཞིག་ཨིན། ཇུ་ལེ། ཐུགས་རྗེ་ཆེ།